ໄປທິດາ ໄປເລີຍຄ່ະ ໄປເລາະກັນ ໄປເລາະກັນນະຄະ. ດຽວຊິພານ້ອງທິດາໄປເລາະນະຄະ. ນີ້ແຫຼະ ບັນຍາກາດນະຄະ ຕະຫຼາດນັດໄທລາວ ເຂົາເຈົ້າເອົາອີ່ຫຍັງມາຂາຍແດ່ເນາະ. ປາດ ປາຄໍ່ ມາແຕ່ລາວບໍ່ນີ້? ແມ່ນ. ໂອ້ ສະບາຍດີ. ທາງພຸ້ນເປັນເມືອງຫຍັງບໍ່? ເມືອງຫີນບູນ. ຫີນບູນ. ແມ່ນ ເມືອງຫີນບູນ. ອັນນີ້ກໍສາວຍົມມະລາດນີ້ໄດ໋. ສາວຍົມມະລາດມາແຕ່ໃສ? ເອີ ມາແຕ່ຍົມມະລາດເລີຍ. ສາວຍົມມະລາດໄດ໋ນີ້ ມາເລາະຕະຫຼາດນັດໄທລາວ. ໂອ້ ອັນນີ້ຫາເອງບໍ່ນີ້? ອັນນີ້ຊື້ມາ. ໂອ້ ປາຄໍ່ ປາຄໍ່ ປາຊ່ອນ ແມ່ນ ມາຫຼິ້ນ ມາຫຼິ້ນ. ເອົາ ນີ້ລະຄ່ະ ບັນຍາກາດນະຄະ. ຂອບໃຈເດີ. ໄປ ໄປ ໄປເລາະທາງພຸ້ນ. ຂໍໂທດຄ່ະ. ໄປ ໄປເລາະທາງພຸ້ນໄປ. ນີ້ ດຽວຊິພາໄປເລາະນະຄະ. ນີ້ຄືບັນຍາກາດນະຄະ ຕະຫຼາດນັດໄທລາວນະຄະ. ນີ້ ເຂົາເຈົ້າກະເອົາຂອງມາຂາຍກັນເຕັມເລີຍທຸກຄົນເນາະ. ດຽວເຮົາຈະໄປຖາມກັນວ່າຕະຫຼາດນັດໄທລາວມີວັນໃດແດ່ນະຄະ. ນີ້ທຸກຄົນ ໂອ້ ນີ້ ໄປເລາະເລີຍ. ນີ້ ໂຊນນີ້ເຂົາເຈົ້າກໍຈະຂາຍຂະໜອກຂະໜົມທຸກຄົນເນາະ. ນີ້ ຂະໜອກຂະໜົມສ່ວນຫຼາຍນະຄະ. ໂຊນທີ່ເຮົາຍ່າງມາກ່ອນໜ້ານີ້ກໍຈະເປັນແບບຂອງປ່າເນາະ ແນວຢູ່ແນວກິນ. ໂຊນນີ້ອັນຕະລາຍມາກຄ່ະ. ອັນຕະລາຍຍັງໄງ? ມີແຕ່ຂະໜົມ. ມີແຕ່ຂະໜົມ ກິນບໍ່ໄດ້ດອກເທີ ກິນປຸບກໍບໍ່ຄືໝູ່. ເອີ ເອົານີ້ລະຄ່ະ ກິນປຸບກໍບໍ່ຄືໝູ່ເນາະ. ປາດ ແນວຢູ່ແນວກິນ ຜັກໝີ່ຊີຊອມທຸກຄົນ ເຂົາເອົາຂອງມາຂາຍກັນເຕັມເລີຍເນາະ. ນີ້ແຫຼະ ນີ້ມີມັນພ້ອມ ນີ້ມັນ ມີວິທີແກະໝາກພ້າວ. ແມ່ນ ພຸ້ນນະ ແກະໝາກພ້າວແລ້ວ. ໄປ ໄປເລາະກັນ. ນີ້ ອັນນີ້ຈະເປັນໝາກພ້າວນະຄະ ໝາກພ້າວສົດໆເລີຍ ແກະສົດໆເລີຍ. ເບິ່ງນະທິດາ ເຂົາເຈົ້າຂົນຂອງ ໝາກຖົ່ວດິນ ຖົ່ວດິນກັນເຕັມເລີຍ. ແມ່ນ ໝາກຖົ່ວດິນ. ໂອ້ ບັ້ງເຂົ້າຫຼາມ ບັ້ງເຂົ້າຫຼາມ ໜ້າກິນເນາະ. ໜ້າກິນ. ໄປ ໄປ ດຽວເຮົາຊິພາເລາະ ດຽວຊິພານ້ອງທິດາມາເລາະນະຄະ. ຄົນແໜ້ນມາກຄ່ະ. ແມ່ນ ຄົນຫຼາຍ ຄົນຫຼາຍອີ່ຫຼີນະ. ນີ້ ນີ້ແມ່ນຈີນາຍບໍ່? ຈັກແມ່ນຫຍັງ ຈີລີດ ອັນນີ້ຈີລີດ ຈີລໍ. ໄປຂຸດຫູກະປູເພິ່ນໄດ້ເສຍຂະໜາດ. ແມ່ນ ແຕ່ຂຸດບໍ່ໄດ້ ມັນເຂົ້າປ່າທຳໄມ? ແມ່ນ ແມ່ນ. ເອົາ ນີ້ລະຄ່ະ ຊິພານ້ອງທິດາມາເລາະນະຄະ. ນີ້ແນວຢູ່ແນວກິນຫຼາຍຫຼາຍ ນີ້ຂອງມາຈາກເມືອງລາວເນາະ ຈາກ ສປປ ລາວ ກໍຫຼາຍແຮງ. ຝາກຕາກັບຍາຍໄໝ? ດຽວເລາະເບິ່ງກ່ອນນະ ເຮົາຈະເລາະເບິ່ງກ່ອນ ເລາະເບິ່ງບັນຍາກາດກ່ອນ. ນີ້ ອັນນີ້ຈະເປັນປາໝຶກນະຄະ ປາໝອກ ປາໝຶກ ນີ້. ພຸ້ນນະ ເຂົ້າຈີ່ ເຂົ້າຈີ່ມາແຕ່ລາວ. ກ້ວຍພ້ອມນະ. ນີ້ ອັນນີ້ຈະເປັນໜັງເດີ ນີ້ນະ ໜັງຄວາຍ ໜັງຄວາຍ ນີ້ໜັງຄວາຍ ບໍ່ແມ່ນແນວເຮົາ. ນີ້ໜັງຄວາຍນະຄະ. ພຸ້ນນະ ໂອ້ ມີປາແຫ້ງພ້ອມທິດາ. ຂຽດນີ້ ແກງ ປາແຫ້ງ ເປັນຂຽດ ຂຽດນ້ອຍນະ. ເອົາ ນີ້ທຸກຄົນ ແນວຢູ່ແນວກິນເນາະ ເຈົ້າເອົາມາແຕ່ຝັ່ງ ສປປ ລາວນະຄະ. ນີ້ມີລູກຂຽດນຳ ລູກກົບ ລູກຂຽດ. ຈານລະ 50 ຈ້າ 70. ອໍ ຈານລະ 50. ນີ້ ໂອ້ ທຸກຄົນກິນຫຼາຍແຮງທິດາ. ປະ ປະ ຍ່າງເລາະຕໍ່ເຮົາ. ເອີ ຕິບເຂົ້າ. ໄມ້ຫຍັງອັນນີ້? ສຽດ ສຽດ. ແມ່ນ 10 ບາດ. ອັນນີ້ເອົາໄປເຮັດຫຍັງ? ອັນນີ້ໄປຄ້ຽວໝາກ ເອົາຄ້ຽວໝາກນະ. ທິດາຄ້ຽວ. ອໍ ຍາຍກໍຊື້ໄປໃຫ້ຍາຍ. ຍາຍຄ້ຽວໝາກ. ພີ່ປາດເວົ້າເລື່ອງຄ້ຽວໝາກ ເພິ່ນມາຫານ້ອງໂລດແລ້ວ ພີ່ປາດ. ແມ່ນ ຍັງຂຽວແດງໆເນາະ. ໂອ້ຍ ນີ້ນະຄະ ຕະຫຼາດນັດໄທລາວມີວັນໃດຈ໊ະ? ວັນພະຫັດກັບວັນຈັນ. ອໍ ວັນພະຫັດກັບວັນຈັນ. ເອົາ ນີ້ນະຄະ ໃຜຢາກມາຕະຫຼາດນັດໄທລາວກໍມາໄດ້ນະຄະ ວັນຈັນກັບວັນພະຫັດເດີຄ່ະ. ນີ້ກະປູນະຄະ. ເອົາ ດຽວເຮົາຈະມາເລາະໆກ່ອນທຸກຄົນເນາະ ເລາະເບິ່ງບັນຍາກາດກ່ອນນະຄະ ວ່າເພິ່ນເອົາຫຍັງມາຂາຍແດ່ເນາະ ນອກຈາກກະປູປາເນາະ. ດຽວເບິ່ງກັນ. ອຸ້ຍ ປາດ ໜ້າກິນອະ. ອຸ້ຍ ເຂົ້າກ້ຳ ນີ້ໄດເອີຍ ກິນບໍ່? ເອົາເນາະ. ຊື້ຝາກຕາໄໝ? ນີ້ແຫຼະ ຊິເຮົານີ້ແຫຼະ ມາຊິບູດກ່ອນ. ນີ້ເຮົາກິນກ່ອນນີ້ ເຮົາຕ້ອງຊື້ກ່ອນນີ້ ແລ້ວກໍເອົາໂຕນັ້ນນຳ ເອົາເປັນຖົງໄປນຳ. ເອີ ດີໆໆ. ຂາຍເທົ່າໃດບໍ່? 20 ບາດ. ອໍ ແມ່ນຢູ່ບໍ່? ສາວຄຳມ່ວນຈ້ະ. ເຈົ້າໄປກັບອັນຜູ້ຊາຍຄົນໜຶ່ງໄປຢູ່ ໄດ້ດຳ ຄົນໂຕສູງໆຫັ້ນນະ. ອັນນັ້ນກໍ ຜູ້ໃດດຳບໍ່? ອໍ ຜູ້ໃດດຳ ແມ່ນເຈົ້າຢູ່ບໍ່ນີ້? ແມ່ນໆ ຈ້ະ. ໂດຍ ສະບາຍດີ. ມາວຽກຈ້ະ ມາວຽກກໍເລີຍມາເລາະ. ທ່າແຂກເລີຍເນາະ. ຢູ່ຍົມມະລາດຈ້ະ. ຍົມມະລາດ. ຢູ່ ເລີຍທ່າແຂກ. ແມ່ນ ເລີຍທ່າແຂກເຂົ້າໄປ ແຖວຫົວພູຮ່າງກາຍພຸ້ນແຫຼະຈ້ະ. ເອົາຮອດໄດ້ເຮືອນເຈົ້າ ຂອງຕິດຕາມ. ໂອ້ ໂດຍ ຂອບໃຈຫຼາຍໆ ຈ້າ. ໂອ້ ໂດຍນະຄະ. ໂອ້ ໂຕສູງ ໂຕໃຫຍ່ ເຕ້ຍຈ້ະ. ບໍ່ເຕ້ຍດອກ ຊ່ຳນີ້ກໍດີ. ໂດຍ ຂອບໃຈຫຼາຍໆ ໂດຍ ຂອບໃຈຫຼາຍ. ເຈີ FC ນະຄະ. ແມ່ນ ເອົາໃຫ້ແດ່ເດີຈ້າ. ອັນນີ້ຈະເປັນເຂົ້າອັນນັ້ນເດ້ ເຂົ້າໃສ່ນ້ຳຕານນີ້ ເຂົ້າໃສ່ນ້ຳຕານນັ້ນນະ. ເອົາກີ່ຖົງເຫຼືອ? ເອົາຖົງໜຶ່ງ 20 ບາດ 20 ບາດເອງ. ມີກໍຈົບກ່ອນນະ ພີ່ປັດຖືກ້ອງຢູ່. ເອົາໃຫ້ແດ່ເດີຈ້າ 20 ບາດ. ນີ້ທຸກຄົນ ຈ້າ. ອັນຖົງດິບໆນີ້ຈັກບາດຈ້ະ? 80. 80. ໂອ້ ປ້າດ ທິດາລາວ ພຸ້ນນະ. ໃສ່ໝາກພ້າວບໍ່? ໃສ່ຈ້ະ ແຕ່ບໍ່ໃສ່ນ້ຳຕານເດີ ໃສ່ແຕ່ມະພ້າວຈ້າ. ທິດາຈ່າຍເລີຍ ວັນນີ້ກະປຸກອອມສິນນ້ອຍ. ນີ້ 20 ບາດນະຄະ ໃຫ້ທິດາຈ່າຍກ່ອນ. ອັນນີ້ຈະເປັນເຂົ້າກ່ຳນະຄະ ພຸ້ນນະ ໜຶ້ງສົດໆເລີຍ ໜຶ້ງໃຫ້ເບິ່ງເລີຍ. 80 ເດ້ 20 ບາດ. ອັນນີ້ 80 ໃຊ່ໄໝ? ແມ່ນ. ອັນນີ້ 80. ໃຊ່. ມາເທື່ອໃດບໍ່ເຫັນອີກເທື່ອ ມາໃດ. ນີ້ແຫຼະ ນີ້ແຫຼະ. ເອົາກີ່ຖົງນະ ຖົງແບບນີ້? ອັນນີ້ນະ ແຕ່ລະມື້ແຕ່ລະດີ. ນີ້ແຫຼະ. ພີ່ປານເອົາກີ່ຖົງ? ດຽວພີ່ປານວ່າຈະມາຊື້ອີກຕາມຫຼັງ ດຽວມາຖ່າຍດູບັນຍາກາດກ່ອນ. ເອົາ ນີ້ນະຄະ ບັນຍາກາດນະຄະ ເຮົາກະຫາກະໄດ້ໜຶ່ງເມນູນະຄະ ນັ້ນກະຄືເຂົ້າກ່ຳໜຶ້ງ ໃສ່ມະພ້າວນະຄະ ແຕ່ວ່າເຮົາບໍ່ໃສ່ນ້ຳຫວານ ບໍ່ໄດ້ໃສ່ນ້ຳຕານນະຄະ. ໄປ ເຮົາເລາະຕໍ່ໄປ. ໄມ່ເອົາຖົງນີ້ກ່ອນເຫຼືອ? ດຽວເຮົາຄ່ອຍຊື້ກໍໄດ້ ດຽວຈະຊື້ໄປເລີຍ. ຊື້ໄປເລີຍ. ໂອເຄ ເອົາ ຈ່າຍເລີຍຄ່ະ. ເອົາ ໜ້າກິນ. ມັນແຫຼກະແຕນນີ້. ໜຶ້ງໃໝ່ໆເລີຍ. ມັນແຫຼດີ ມັນແຫຼດີເນາະ. ຂາຍດີນະເດີ. ຂາຍດີແຮງ. ອັນນີ້ຄືມະຂາມ ເອີຍ ໄມ່ໃຊ່ ໄມ່ໃຊ່ ນ້ຳອ້ອຍ ນ້ຳຕານ ນ້ຳອ້ອຍ. ນ້ຳຕານນ້ຳອ້ອຍ ຫອຍແດງມາແຕ່ລາວ. ບໍ່ໄດ້ທຸກ ອັນນີ້ເອົາຖົງໜຶ່ງເດີ 80 ເລີຍເນາະ. ເອົາຖົງໜຶ່ງຈ້າ ຊື້ເຂົ້າກ່ຳນະຄະ ໄປຝາກຕາກັບຍາຍທຸກຄົນ. ນີ້ 80 ໄດ້ແລ້ວ. ໄປເລາະຕໍ່ເຮົາບາດນີ້. ແໜ້ນຕຶບ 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 ເພາະວ່າຄົນມາຕະຫຼາດນີ້ຫຼາຍແຮງທຸກຄົນ. ໂອ້ ຄັກໆ ເມື່ອກີ້ນີ້ໄດ້ອັນເຂົ້າກ່ຳນະຄະ. ນີ້ ມີຫອຍຈູບນຳ ຫອຍຂົວ ໝາກໄຂ່ ມ່ອນໄຂ່ ນີ້ ມ່ອນໄຂ່. ໂດຍ ເອົານີ້ນະຄະ ຂຽດ ຂຽດຫຼາຍແຮງ. ຍາມນີ້ຂຽດຫຼາຍເນາະ. ມີບຸນມີສານພ້ອມ ພຸ້ນນະ ບຸນສານ ສານ ຄັກເລີຍ. ໂອ້ ໝາກຖົ່ວ ນີ້ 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 ປາແຫ້ງທຸກຄົນ ປາແຫ້ງ. ອັນນີ້ໜູນະຄະ ໜູຫວາຍ ໜູຫວາຍ. ນີ້ແກງໃສ່ສານ ໂອ້ ເປັນຕາແຊບອີ່ຫຼີ. ເອົາມາຕະຫຼາດເລີຍເນາະ. ສະບາຍດີ ສະບາຍດີຈ້າ. ເອົາ ນີ້ລະຄ່ະ ບັນຍາກາດນະຄະ. ມາ ມາຢູ່ ໜູໄດ້ ມີມັນພ້ອມນີ້ນະ. ໂອ້ ອັນນີ້ແມ່ນຫຍັງເນາະນີ້? ອັນນີ້ແມ່ນຫຍັງຈະຍາວໆ? ໝາກແຂງ. ອັນນີ້ເອົາໄປເຮັດຫຍັງກິນນະ? ເອົາໄປຕົ້ມແຈ່ວແຫຼະ. ອໍ ຕົ້ມແຈ່ວ ຕົ້ມກິນຄືໝາກລິນໄມ້ຫັ້ນນະ. ອໍ ເຂົາຮ້ອງໝາກ ຄືດຽວ ເຂົາຮ້ອງໝາກແຂງ. ໝາກແຂ ໝາກແຂ. ອໍ ໝາກແຂ. ດອກມັນອັນເຮົາເອົາມາເຮັດ ຂົ້ວຫັ້ນນະ. ອໍ ອັນນີ້ຈະເປັນໝາກຂອງໝາກແຂ. ເອີ ໝາກຂອງໝາກແຂ. ອໍ ຂົມໆເນາະ. ຂົມ ໆ. ໂອ້ ທຸກຄົນແປກດີນະ. ມັນຫວານ ອັນນີ້ແຊບກວ່າອັນໝາກລິນໄມ້. ໂດຍ ໂດຍ ຂອບໃຈຫຼາຍໆ. ປາດ ມັນຕົ້ນກໍມີ. ຕົ້ນຜັກຫວານແມ່. ມັນຕົ້ນຜັກຫວານ ຄົນນະ. ຊື້ຜັກຫວານກັນໜຶ່ງເດືອນ. ຄັກໆ ຄັກຫຼາຍທຸກຄົນ. ບັນຍາກາດນະຄະ ພຸ້ນນະ ມີຮອດອັນຮາກໄມ້ນະຄະ ເອົາຮາກໄມ້ມາຂາຍພ້ອມ. ພຸ້ນນະ. ໂອ້ ນີ້ເປັນຕົວເລີຍທິດາ ເປັນຕົວເລີຍ. ໂອ້ ພຸ້ນນະ ໄຂ່ມົດແດງ. ນີ້ ເອົາໄປເອາະນີ້ ຄືຢູ່ນີ້ນີ້ ເອົາໄປເອາະນີ້. ເສຍດາຍເນາະ ເຮົາເມືອມື້ອື່ນ. ນີ້ນະແມ່ ນີ້ນະ ເອົາໄປເອາະເນາະ ສວຍເຂົ້າເບືອ. ພรุ่ງນີ້เขาจะมาขายไหม ບໍ່ແລ້ວ ມື້ນີ້ແລ້ວເຂົາຂາຍ ມື້ນີ້ວັນພະຫັດ ວັນຈັນພຸ້ນລະຈຶ່ງມາຂາຍໃໝ່. ສະບາຍດີ ສະບາຍດີ ແມ່ ວັນຈັນຈຶ່ງມາໃໝ່. ໂອ້ ເນາະ ອັນນີ້ 100 ຈ້າ ເອົາ 100 ເຫຼືອຈານດຽວນີ້. ອໍ ໂດຍ ໂດຍ. ອັນນີ້ກໍ 100. ໂດຍ ໂດຍ. ແຊບເທົ່າໃດນີ້? ໂອ້ ອັນນີ້ ໂອ້ ແຊບຜັກບົວ. ອັນນີ້ແຫຼະ ແມງລະງຳ ແມງລະງຳ. ວ້າຍ ຮູ້ຈັກອີກ ເຄີຍກິນອັນນີ້ເນາະ. ໂອ້ ຜູ້ຊ່ຽນ ແລ້ວຂອບໃຈຫຼາຍໆ. ແຊບ ແຊບຫຼາຍ ແຊບ. ສົງໄສອັນນີ້ຍັງບໍ່ເຄີຍກິນເນາະ ເຈົ້າຄ່ະ. ເຄີຍຈ້ຳຢູ່ ແຕ່ບໍ່ເຄີຍກິນ. ບໍ່ໄດ້ເຄີຍກິນໂຕ ຈ້ຳແຕ່ນ້ຳ. ຈ້ຳແຕ່ນ້ຳ. ຈ້ຳແຕ່ນ້ຳ ອັນນີ້ກິນຕອນເອົາ. ກະດານ ນີ້ໜຽວ ຕົວໜຽວ ຕົວຫຍັງ. ໄປ ເລາະຕໍ່. ຫຼາຍໆໆ ມີຢູ່ໃນກິນຫຼາຍອີ່ຫຼີ. ນີ້ທຸກຄົນ ຖືວ່າເປັນຕະຫຼາດທີ່ໃຜໆກໍຕ້ອງມານະຄະ. ອຸ້ຍ ປາອະໄລໃຫຍ່ຂະໜາດນີ້? ປາໃນບໍ? ບາງຮ້ານເຂົາກໍບໍ່ໄດ້ມານະຄະ ບາງຮ້ານເຂົາກໍບໍ່ໄດ້ມາ. ເອົາ ນີ້ລະຄ່ະ ໄປໄກໄປໄກມາກໍມາແວະໄດ້ເດີ ຕະຫຼາດນັດໄທລາວທຸກຄົນ ຢູ່ທີ່ອຳເພີທ່າອຸເທນນະຄະ. ຂອງຢູ່ຂອງກິນເນາະ ຫຼາຍໆເນາະ ອ້າຍນ້ອງທາງຝັ່ງລາວກໍເອົາຂອງຢູ່ຂອງກິນທາງຝັ່ງລາວນີ້ມາຫຼາຍແຮງທຸກຄົນ. ບໍ່ວ່າຈະເປັນຂຽດ ເປັນຕົວຈີ່ຫຼີຈີ່ຫຼໍ່ເນາະ ເປັນບຸ້ນເປັນສານທຸກຄົນ ຄົບຊຸດເລີຍເນາະ ບຸ້ນວາຍ. ນີ້ລະ ເອົາມາຂາຍກັນເຕັມເລີຍນະຄະ. ເອົາ ນີ້ເດີ ວັນຕະຫຼາດນັດກັບວັນຈັນກັບວັນພະຫັດນະຄະ. ໃຜຢາກມາກໍມາໄດ້ເດີທຸກຄົນ ຂອງຢູ່ຂອງກິນແບບລາວໆ ຫຼາຍແຮງທຸກຄົນ. ເອົາ ນີ້ແຫຼະ ໂອ້ ສຸດແລ້ວນະ. ພຸ້ນນະ ປາເປັນຖົງເລີຍ. ປາຫຍັງ? ທຳອະໄລກິນ? ລາບ ຕ້ອງລາບຢ່າງດຽວ. ຈົບແລ້ວ ນີ້ສຸດແລ້ວ. ສຸດເຂດພໍດີ. ສຸດເຂດພໍດີ. ເອົາ ນີ້ລະ ດຽວເຮົາຊິຍ່າງອ້ອມກັບໄປຊື້ມະພາວຝາກ. ດຽວເຮົາຊິຍ່າງກັບໄປ ດຽວໄປເບິ່ງກັນວ່າເຮົາຊິໄດ້ອີ່ຫຍັງແດ່ນະຄະ. ດຽວລໍລຸ້ນກັນ. ປະມານນີ້ລະຄ່ະ ດຽວໄປເລາະກ່ອນ. ດຽວມາດູອີກທີວ່າເຮົາຈະໄດ້ອະໄລບ້າງ. ອ້າວ ຄ່ະ ເຮົາມາເຖິງທີ່ພັກແລ້ວນະຄະ ມາດູກັນຄ່ະວ່າເຮົາໄດ້ອະໄລບ້າງນະຄະ. ອັນແລກກໍຈະເປັນຂອງນ້ອງທິດາ ເຮົາກໍຈະມີເຂົ້າກ່ຳນະຄະ ໜຶ້ງເຂົ້າກ່ຳ ແລ້ວກໍເຂົ້າກ່ຳທີ່ຍັງໄມ່ໜຶ້ງນະຄະ ໄປຝາກຕານະຄະ ແລ້ວກໍມະຂາມຄ່ະ ຕາສັ່ງໄວ້ ຖ້າເຈີມະຂາມເອົາມາຝາກດ້ວຍນະ ຕາວ່າ. ແລ້ວກໍມາດູຂອງພີ່ປາດນະຄະ ອັນນີ້ຄືອະໄລຄະ? ມັນຕົ້ນ ມັນສຳປະຫຼັງ. ເອົາໄປທຳອະໄລກິນບ້າງຄະ? ເອົາໄປ ມັນເຮັດໄດ້ຫຼາຍຢ່າງເດ້. ເອົາໄປຕົ້ມ ຕົ້ມແລ້ວກໍຮ່າຍນ້ຳອອກ ຈົ່ງນ້ຳໄວ້ໜ້ອຍໜຶ່ງ ແລ້ວກໍຄ້າງໄວ້ ແຊບດີໆ. ແລ້ວກໍເອົາໄປເຮັດນ້ຳຫວານກໍແຊບ. ເຮັດນ້ຳຫວານກໍແຊບ ນ້ຳຫວານມັນຕົ້ນ. ນ້ອງເຄີຍກິນແຕ່ ແລ້ວກໍເຮັດເຂົ້າປາດ ເຄີຍກິນບໍ່ເຂົ້າປາດ? ລືມ. ເຂົ້າປາດມັນຕົ້ນນັ້ນເດ້ ທີ່ມັນໜຽວໆ ອະ. ເຂົ້າປາດ. ອໍ ເຄີຍກິນແຕ່ເຂົ້າປາດ ແຕ່ໄມ່ເຄີຍກິນເຂົ້າປາດມັນຕົ້ນ. ແມ່ນ. ນ້ອງເຄີຍແຕ່ປີ້ງອັນນີ້ ແລ້ວກໍເຫັດກະຕັນ. ເຫັດກະຕັນ ຫຼືເຫັດຫູໜູ. ເຫັດກະຕັນຄົບກັນແມ່ນຫຼາຍກວ່ານ້ອງຫຍັງ. ແມ່ນ ມາກັບແມວອັນ ຫຼິ້ນກັບຟັນ ມາກັບແມວຫຼິ້ນກັບຟັນ. ໂອ້ຍ ເຫັດກະຕັນອີ່ຫຍັງ. ຕອນນັ້ນນ້ອງຮ້ອງແບບນີ້ຈິງໆນະ. ແລ້ວກໍອັນນີ້ຄືເສັ້ນຫຍັງ? ເສັ້ນເຂົ້າປຸ້ນ ເສັ້ນຂະໜົມຈີນ. ອັນນີ້ເຂົ້າປຽກນະ ເອົາມາຕົ້ມແລ້ວກໍແຊບ ແມ່ນ ກັບນ້ຳໜ້າທີ່ຄັກ ແລ້ວກໍ ກ້ຽງ ສາຍນ້ຳເຜິ້ງ. ແລ້ວໃນນີ້ກິນໄດ້ແຄ່ສອງຢ່າງນະຄະ ເອີຍ ສາມ. ແມ່ນ. ແຕ່ວ່າອັນນີ້ເຮົາຈະລອງກິນພ້ອມພໍ່ ເພາະພໍ່ຊອບ. ຟັນເດີມາໝົດແລ້ວນີ້ 20 ບາດເດ້. ພວກເຮົາກໍບໍ່ໄດ້ຊື້ມາອີກເນາະ. ຄ່ະ ມີແຄ່ນີ້ແຫຼະຄ່ະ ສຳລັບຄລິບນີ້ ສະຫວັດດີຄ່ະ. ມາກິນຄ່ະ.